ตอนนั้นลุงไม่ใส่รองเท้า สีปอยไม่ว่าอะไร เจ้าก็เอามือเอาเนี่ย ဢလႄႈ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  ပီႈၼွင်ႉဢိူၺ်း ဢလႄႈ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  ၶဝ်ႈသွႆး မႃးမႃး မႃးၶႃႈပီႈၼွင်ႉ ၵပ်းၽၵ်းမီႇ ၶဝ်ႈသွႆးမႃးမႃး ၼႆႉၶႃႈ ဝၼ်းယႂ်ႇဝၼ်းလူင်ဢႃႈ ယႂ်ႇဝႃႈၵၼ်ၵိၼ်လူင်ၼႃႇၶႃႈ ဢလႄႈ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  ပီႈၼွင်ႉဢိူၺ်း ဢလႄႈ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  ၼႆႉၶႃႈ ၶႅမ်ႉၼႃႇၶႃႈ။ မီးၶႆႇ ႁပ်ႉၽွႆႇၸွမ်း ဢလႄႈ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  မိူဝ်ႈၼႆႉတႄႉ မီးယဝ်ႉၵေႃႈ တဝ်ႈၶႅပ်းၼႆႉ မီးတဝ်ႈၶႅပ်းၵေႃႈ ၵိၼ်ၵပ်းၽၵ်းမီႇၼႆႉၶႃႈ။ ထူဝ်ႇၽူႈယႂ်ႇၼမ်မႃး ၼၼ်ႉလႅပ်ႈၵၼ် လႅပ်ႈၽၵ်းမီႇၼႆႉ။ ဢဝ်လႄႈ လႄႈ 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 ပီႈၼွင်ႉဢိူၺ်း မႃးၶႃႈ ၵိၼ်ၸွမ်းၵၼ်။ သုတ်းယွတ်ႈ ပီႈၼွင်ႉ။ မႃး။ သုတ်းယွတ်ႈလႄႈဝႃႈ တွင်ႉမႆႈၶဝ်ႈ သုတ်းယွတ်ႈလႄႈမူတ်း။ ၼႆႉလႄႈ ၵိၼ်ၶဝ်ႈတူမ်ႈမႆႈမူတ်း သုတ်းဝၼ်း။ ၼႃႈၵူႈၵိၼ်ၼႃႈၶိုၼ်း မၼ်းပဵၼ်ၶဝ်ႈၶူဝ်ႈ မႃးၶႃႈ ပီႈၼွင်ႉ။ ဢလူင်း ဢလူင်း။ ၵိၼ်လုၵ်ႈ။ ၵိၼ် ၵိၼ် ၵိၼ်။ မၼ်းယႂ်ႇပေႃးၼႃႇ ဢဝ်လူင်း။ ၸဵပ်းၼႃႇ။ ၽၢႆႇလင် ဢၼ်မႃးဝၼ်းၶျႃႉၼႆႉၼႃႇ။ မၼ်းၵေႃႈ ၸႂ်ႈ မၼ်းၵႂၢင်ႈၼႃႇ။ ယင်းၵမ်းမႃးၽိတ်းႁူဝ်ၵၼ်ၼႆႉ ၼၼ်ႉပႆတူၺ်း။ ယွၵ်ႇမူတ်းဢႃႈ ပီႈၼွင်ႉဢႃႈ။ ဢဝ်လႄႈ ဢဝ်လႄႈ။ ဝၢဝ်း ဢဝ်လႄႈ ဢဝ်လႄႈ။ မၼ်းမိုတ်ႈၼေႃႈ။ မိုတ်ႈ။ လူတ်ႉၵေႃႈယင်းမႃးဢႃႈ။ ၶႅၼ်းၼႆႉၵေႃႈ ပေႃးမိုတ်ႈဢႃႈ။ ၼႆႉ။ တႅင်ႇၽိူမ်ႉၶဝ်ႈသုမ်း ဝူဝ်းၵိၼ်ယိူဝ်ႈ။ ၶဝ်ႈၼဵဝ်သုမ်းမူတ်းၼႆႉ။ ပေႃးၼႆ ၼႆႉ ပိူၼ်ႈတႅင်ႇၽိူမ်ႉၶဝ်ႈသုမ်း။ ၶဝ်လွင်ႈထႅင်ႈၶၢင်ႈမူတ်း။ မႃးယဝ်ႉ လူတ်းၵၼ်ၼႆႉမႃး လူင်းၵၼ်လူင်း။ မႃးလႄႈႁႃႉ မႃးမႃႉသွင်သွင် သမ်ႉမႃးၽိတ်းသၢမ်သွင်။ ၵိၼ်ၼႃႇ လုၵ်ႈၶႂ်ႈၵိၼ်ၼေႃႈ။ ၽဵတ်း။ ဢၼ်ၼၼ်ႉ ၸိူင်ႉၼၼ်။ ၸိူင်ႉၼၼ်ၼႃႇ။ ပေႃး ပီႈၼွင်ႉၶႃႈ မူတ်းလႄႈဝႃႈ။